ଏ ସରପଞ୍ଚ ଭାଇ, ଉଠ ତ। ଟିକେ, ଟିକେ, ଟିକେ। ଚାଲ ଟିକେ। ଦେଖିବ, ଦେଖିବ, ଏନ୍ତା ଲୋକର୍ ହାତେ ଫେର୍ ନାଇଁ ପିଇବାର୍। ନେଲେ ସମତିର ହାତେ ପିଉଛନ୍। ପିଆ ତ, ପିଆ ତ ଖାମା। ଚାଲ ସେ ଟିକେ। ଜାନଲ ଯେ ଆସିଲା। ଦିଅ, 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 ଦେଖ। ଏ ପିଲା। ହଁ, ହଁ, ଟିକେ ଦେଖ। ଟିକେ ଉଠ। ପିଇଲି। ସବେ ଦେଖବେ ହେଟା। ଉପର କର, ଟିକେ ଉପର କର। ର, ନାଇଁ ଭଲ, ନାଇଁ ଭଲ। ତୁମେ ରଖି ତ ଖା, ସେ ନିଜେ ନେଇଯିବି ନା। ହେଲା। ଏ ବାବୁ। ହଁ, ଦେଖବ, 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 ତୁମର ଗାଁଟା ଦେଖବ, ର। ଦିଅ, ଦିଅ ଟିକେ। ଟିକେ ଗାଧଲ ନା, ରବିବାର ସୁଧା ଟିକେ ରହ। ନିନି, ଗୁରସ୍ ଧର ତ ଟିକେ। ଦେଖିଦେବୁ। ଦେଖ, ଯେ ଗାଧଲ ନା ଟିକେ ଟିକେ। ଖାଲି ଆଗରେ ରଖିଦିଅ ତାକୁ। ରଖିଦେବ। ତୁମେ ରଖିଦେବ ତାଙ୍କର ଆଗରେ। ନିଜେ ନେଇଯିବେ। ମିନିଟ୍, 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 ଟିକେ ରହ। ଯେ ଗାଧଲ ନା ପିଅ। ଗାଧଲ ନା ପିଅ। ଖାଲି ତାଙ୍କର ପାଟିରେ ରଖିଦେବ ନା, ଇଲାଟା ପଡ଼ି ଯାଉଛେ, ବାକିଟା ଢୁକି ନଉଛନ୍, ନିଜେ ନେଇଯିବେ। ଏନ୍ତା ରଖିଦିଅ, ଏନ୍ତା ରଖିଦିଅ। ନି ଦେଖବାର୍ ଖାଲି ରହ, ଇଟା ତ ହଉଛେ ଗୋ। ଟିକେ ଉଲ୍ଟିଲା ବାହାର କରିଦିଅ। ଆଉ ଥରେ ପିଅ। ଆଉ ଥରେ ପିଅ। ଟିକେ ଉଲ୍ଟି ଦିଅ। ମୋବାଇଲ ମାନେ ଆଡ଼ି ଦଉଛନ୍ ସବୁ କିନି। ହଁ, ଯେ ପିଆଲେ, ତୁମେ ଗାଧି ଯାଇ। ହଁ। ନାଇଁ, ନାଇଁ, ଅଗଲାଟା ତଲେ ପଡ଼ିছে, ନିଜେ ଢୁକି ନଉଛନ୍ ପୁରା। ହେଲା। ଏ ଦେଖ, ଯେ ଗାଧିଛ ପିଅ, ନାଇଁ ହେଲା ଦେଖ ଆଜି। ତୁମେ ଭାଇ କେନ୍ତା ଢୁକି ନେବେ ଦେଖ। ତୁମେ ପିଅ। ହେଲା। ତୁମେ ପିଅ ତ, ନି ଢାଲନ୍। ହଁ, ନି ଢାଲେ, ମୁଇଁ ନିଜେ ଢୁକି ନେବି ଦେଖ। ସେ ଗାଧିଛେ କି ନି ରେ? ନି ଗାଧି ପାଖେ। ଅଗଲାଟା ପଡ଼ି ଯାଉଛେ। ଦେଖ, ନିଜେ କେନ୍ତା ଘିଚି ନଉଛନ୍ ଦେଖ କହିଲେ। ହଁ, ଦେଖ। ଘିଚି ନଉଛନ୍।